حبيبته. ܐܟ ܠܒܝ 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 ܡܚܘܒܝ ܕܟܠܟ ܡܡܠܐ ܠܒܝ. ܠܒܝ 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 ܡܚܘܒܝ ܕܟܠܟ ܡܡܠܐ ܠܒܝ. ܐܟ ܠܒܝ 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 ܡܚܘܒܝ ܕܟܠܟ ܡܡܠܐ ܠܒܝ. ܠܒܝ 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 ܡܚܘܒܝ ܕܟܠܟ ܡܡܠܐ ܠܒܝ. ܐܟ ܠܒܝ ܚܒܝܒܬܝ ܕܝ ܡܚܘܒܝ ܕܟܠܟ ܡܡܠܐ ܠܒܝ. ܠܒܝ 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 ܡܚܘܒܝ ܕܟܠܟ ܡܡܠܐ ܠܒܝ. ܣܗܪܐ ܒܠܠܝܬܢ ܠܘ ܩܘܒܥ ܡܦܪܫ ܡܢܝܢܐ، ܩܘܒܥ ܫܘܡܥ ܠܚܒܪܐ ܘܠܛܝܒܐ ܕܬܪܝܬܝܢܐ. ܟܐ ܪܚܡ ܐܠܠܝܬܢ ܘܟܡܐ ܒܗܪܐ ܕܪܒܘܢܝܬܢ، ܘܝܥܬܡܘ ܟܘ ܡܝܢܟܦܘ ܘܟܙܝܥܘ ܡܘ ܒܗܪܝܬܢ. ܘܣܗܪܐ ܒܠܠܝܬܢ ܠܘ ܩܘܒܥ ܡܦܪܫ ܡܢܝܢܐ، ܩܘܒܥ ܫܘܡܥ ܠܚܒܪܐ ܘܠܛܝܒܐ ܕܬܪܝܬܝܢܐ. ܟܐ ܪܚܡ ܐܠܠܝܬܢ ܘܟܡܐ ܒܗܪܐ ܕܪܒܘܢܝܬܢ، ܘܝܥܬܡܘ ܟܘ ܡܝܢܟܦܘ ܘܟܙܝܥܘ ܡܘ ܒܗܪܝܬܢ. ܐܟ ܠܒܝ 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 ܡܚܘܒܝ ܕܟܠܟ ܡܡܠܐ ܠܒܝ. ܠܒܝ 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 ܡܚܘܒܝ ܕܟܠܟ ܡܡܠܐ ܠܒܝ. ܐܟ ܠܒܝ ܚܒܝܒܬܝ ܕܝ ܡܚܘܒܝ ܕܟܠܟ ܡܡܠܐ ܠܒܝ. ܠܒܝ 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 ܡܚܘܒܐ ܕܟܘܢܠܟ ܡܡܠܐ ܠܒܝ. ܘܢܘܗܬܐ ܐܚܪܝܢܐ ܟܣܝܡܝܢܐ ܐܝ ܡܫܬܘܬܝܬܢ، ܩܘܪܝܢܐ ܠܚܒܪܘܢܐ ܘܠܘ ܥܡܘ ܕܩܪܝܬܝܬܢ. ܝܘܣܩܝܢܐ ܠܩܘܪܐ ܕܐܬܘܪ ܒܘܢܝܢܐ ܠܢ ܒܝܬܘܬܡܘ، ܚܘܝܢܐ ܚܝܚܬܐ ܡܪܘܝܢܐ ܐܒܢ ܒܢܘܬܐ. ܘܢܘܗܬܐ ܐܚܪܝܢܐ ܟܣܝܡܝܢܐ ܐܝ ܡܫܬܘܬܝܬܢ، ܩܘܪܝܢܐ ܠܚܒܪܘܢܐ ܘܠܘ ܥܡܘ ܕܩܪܝܬܝܬܢ. ܝܘܣܩܝܢܐ ܠܩܘܪܐ ܕܐܫܘܪ ܒܘܢܝܢܐ ܠܢ ܒܝܬܘܬܡܘ، ܚܘܝܢܐ ܚܝܚܬܐ ܘܡܪܘܝܢܐ ܐܒܢ ܒܢܘܬܐ. ܐܟ ܠܒܝ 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 ܡܚܘܒܝ ܕܟܠܟ ܡܡܠܐ ܠܒܝ. ܠܒܝ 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 ܡܚܘܒܝ ܕܟܠܟ ܡܡܠܐ ܠܒܝ. ܐܟ ܠܒܝ ܚܒܝܒܬܝ ܕܝ ܡܚܘܒܝ ܕܟܠܟ ܡܡܠܐ ܠܒܝ. ܠܒܝ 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 ܡܚܘܒܐ ܕܟܘܢܠܟ ܡܡܠܐ ܠܒܝ. ܬܘܕܝ ܝܐ ܣܓܝ، ܬܘܕܝ ܠܫܡܘܥ ܫܦܝܪ. ܫܢܘ ܒܫܠܘܡܘ ܐܒܟܘ ܒܘܦܣܘܩܘ ܕܬܪܝ ܕܝܬ 11 ܒܒܘ ܒܠܟܬܝܘ ܥܡ ܡܝܩܪܘ ܓܘܪܓ ܦܪܓܘ، ܡܝܩܪܘ ܫܡܥܘܢ ܩܦܠܘ، ܘܐܫܟܬ ܠܢ ضيفة ܚܪܢܐ ܒܝܬ ܚܪܣܬܘ ܐܕܠܠܝܘ. ܦܪܓܘܢܝ ܡܝܩܪܐ، ܐܝܬ ܚܪܣܬܘ ܟܡܕܘܡܘ، ܗܫܟܝܬܘ ܙܡܘܪܘ، ܗܫܟܝܬܘ ܫܝܘܠܐ، ܗܫܟܝܬܘ ܡܢ ܕܩܘܕܪ ܕܘܒܥ ܐܘ ܕܪܘܚܡ ܕܡܬܠܦܢ، ܕܡܫܝܠ ܡܕܐ ܠܡܝܩܪܘ ܓܘܪܓ ܦܪܓ، ܫܡܥܘܢ ܩܦܠܘ، ܟܬܠܗ ܪܢܝܐ، ܟܬܠܗ critique. طبعا critique دائما ܟܠܘܙܡ ܕܗܘܐ critique ܒܢܝܘ. ܟܬܝܘ ܡܥܡܪܘܢܘ، ܟܬܝܘ ܣܬ ܟܬܠܗ أساس، ܟܬܝܘ ܐܘ ܡܘܪܐ ܕܘ ܪܢܝܘ ܐܘ ܕܘ critique ܕܩܘܕܪ ܕܘܕܥ ܐܘ critique ܩܝܘ. ܒܫܝܢܘ ܒܫܠܘܡܘ ܐܒܟܘܢ ܐܩܠ ܚܪܝܬܘ، ܘܥܡ ܐܝ ܙܡܪܬܘ ܟܡܫܪܝܢܐ ܥܡ ܡܠܦܘܢܘ ܓܘܪܓ ܦܪܓ. ܬܘܕܝ. ܬܘܕܝ ܡܠܦܢܐ. ܬܘܕܝ. ܐܕܘ ܒܣ، ܝܥܢܝ ܢܩܐ ܒܣ ܕܟܘܐ ܙܡܪ̈ܝܬܐ ܟܡܐ ܕܐܬܝ ܫܦܩܬ ܕܛܥܡܐ، ܐܚܢܐ ܓܒܪܐ ܠܝܬܘ ܚܡܕܐ، ܡܥܢܬܐ ܐܚܢܐ ܓܒܘܟ. ܗܝܕܪ. ܐܘܪܘ ܦܗܡܝ ܓܒܘܟ. ܐܕܝܘܡܐ. ܠܐ، ܗܝ ܢܘܪܡܠ، ܕܠܐ ܡܝ ܫܦܩܐ ܠܟܘܕܡ ܓܓܠ. ܐܕܝܘܡܐ ܠܐ ܫܦܩܐ ܥܠ ܩܪܣܬ ܟܘܕܡ ܓܓܠ. ܚܪܒܛ ܡܫܬܓܠ. ܝܥܢܝ ܟܙܝܒܬ ܝܐ ܗܘܩܐ ܝܐ ܫܦܩܐ. ܐܝܬ ܡܬܘܟ ܡܕܝܢܐ ܫܦܩܐ ܕܘ ܚܘܠܘ ܕܢܚܘ. ܠܐ، ܐܠܐ ܫܦܩܐ ܝܕܝ. ܫܦܩܐ ܝܕܝ. ܡܐ ܚܕ غير ܚܕ ܡܚܪܒܛ ܒܪܝܬܘ ܟܠܗ. ܩܝ ܡܪܠܘܟ ܠܘ ܦܗܡܝ، ܩܝ ܡܪܠܘܟ ܠܘ ܦܗܡܝ، ܕܒܥܬ ܘܥܡܢܐ ܕܡܝܩܪܘܟ ܦܠܚܘܢܝܕܘܟ ܣܡ ܗܘܟܐ. طبعا ܗܘ ܒܣ ܠܝܬ ܗܘܐ ܠܚܛܪ ܕܘ ܦܗܡܝ، ܠܚܛܪ ܕܓܠܒܐ ܕܘ ܦܠܚܘܢܐ ܟܠܗ ܗܘܐ. ܐܝ، ܕܘ ܦܠܚܘܢܐ ܟܠܗ ܗܘܐ. ܦܪܨܘܦܐ ܓܠܒܐ ܕܝܩܝܕܝ، ܗܕܝܐ ܐܢ ܟܐܢ ܒܘ ܦܠܚܘܢܐ ܘܟܙܢ ܚܕ ܟܡܬ ܩܘܪܒܢܐ ܕܦܘܕܐ ܓܠܒܐ، ܝܥܢܝ ܠܝܬ اهتمام، ܝܥܢܝ ܟܝܬܘ ܚܕ ܟܡܬ نقصانية ܓܠܒܐ، ܝܥܢܝ ܐܘ ܠܝܬ اهتمام بشكل عام. ܠܝܬ احترام ܠܘ ܦܠܚܘܢܐ. ܠܝܬ احترام ܠܘ ܦܠܚܘܢܐ. ܟܘ ܕܦܥܬܝ ܦܛܘܪܐ ܕܝ ܐܡܬܢܘܝ، ܕܘ ܦܠܚܘܢܐ ܐܡܬܢܘܝ ܕܟܣܝܡܬ ܠܗ ܕܐ ܙܡܝܪ̈ܬܐ ܐܡܬܢܘܝ، ܘܕܪܒܘ ܐܡܬܢܘܝ ܕܡܠܟ ܠܘܟ ܐܘ ܠܘ. ܐܝ، أكيد ܠܬܢܘܢ ܪܘܚܝ ܕܟܘ ܕܦܥܢܘ ܐܝ ܦܛܘܪܐ. ܟܝܬܘ ܓܠܒܐ ܦܪ̈ܨܘܦܐ ܕܟܬܢܐ مجهولين، ܕܠܟܘܕܥܝܢܐ ܢܣܬܐ، ܘܐܘܢܘ ܚܡܢ ܕܡܢܝ ܕܟܘ ܕܦܥ ܐܝ ܦܛܘܪܐ ܝܥܢܝ. ܩܝܘ. ܩܝ ܚܕ ܕܦܥ ܦܛܘܪܐ ܕܗܘܐ ܐܡܬܢܘܝ ܒܝܢ ܥܡܘ ܩܝܘ ܝܥܢܝ. تضحية ܝܘ، ܗܢܘ تضحية ܝܘ. دائما ܘܚܕ ܟܬܝܘ ܒساحة، ܟܡܝ ܚܠܩ ܠܗ ܦܝܡܘ، ܟܡܝ ܣܡ critique، ܠܟܡܝ ܝܩܪ، ܠܟܘ ܗܢܐ. ܘܠܟܘܕܥܢܘ إذا ܡܛܝܢܐ ܗܫ ܠܘ ܕܪܓܘ ܕܫܘܝܢܐ إنه ܟܠܘܙܡ ܡܝܩܪܝܢܐ ܐܘ ܡܬܗܘܝܠܢ. ܐܝܡܐ ܟܡܝ ܝܩܪ ܐܘ إنسان ܡܠܦܢܐ ܒܘ ܦܠܚܘܢܐ ܐܡܬܢܘܝܘ، ܐܝܢܐ ܩܕ ܦܠܚ ܒܘܟܐ ܦܠܚܘܢܐ، ܐܝܡܐ ܟܡܝ ܝܩܪ. ܟܠܘܙܡ ܗܘܐ ܒܝ ܣܓ ܐܘ ܟܠܘܙܡ ܗܘܐ ܣܓ. ܠܐ، ܒܣ مثل ما ܕܡܘܝܬ. ܒܠܐ ܗܡܘܝܢܐ ܩܐ ܗܘ ܣܓ ܐܝܩܘܪܘ ܠܬ ܠܗ ܠܘ. ܩܝ؟ لأن ܗܘܝ ܚܕ ܟܡܬ ܐܘ system ܕܓܠܒܐ ܢܘܫܐ ܡܡܝܩܡ، ܝܥܢܝ، ܐܢ ܟܐܢ ܒܚܝܐ، ܝܥܢܝ، ܟܬܘ ܢܘܫܐ ܓܠܒܐ علماء ܪܒܐ ܓܠܒܐ ܕܣܡܝܡܐ ܕܘܢܝܐ، لكن مثل ما ܕܡܝܬܝ ܗܢܩ، والله ܙܠܡܐ، والله ܡܫ ܓܠܒܘ ܡܝܕܐ ܛܘ ܘܫܦܝܪܘ، ܒܣ ܗܘܐ ܢܚܬ ܙܐ. ܕܘ ܒܝܢܐ ܠܘܟ ܡܠܦܢܐ ܐܢ ܫܡܘܢܢܝ. ܕܘ ܒܝܢܐ ܠܘܟ ܐܒܠܚܕ ܠܚܕܘ، ܐܘ ܒܝܢܐ ܠܘܟ ܐܘ فهمي، ܐܘ ܒܝܢܐ ܠܘܟ ܡܢܩܬ ܐܘ ܛܩܡ ܚܪܢܐ ܕܣܝܡܬ، ܡܓܕ ܣܝܡܬ مسرح ܐܘ ܓܕ ܣܝܡܬ سيريا ܐܘ ܓܕ ܣܝܡܬ، ܡܓܕ ܣܝܡܬ ܡܢܝ قدرة ܕܥܒܕܬ ܥܡܝܗܝ ܐܘ ܠܐ؟ ܠܝܬ ܡܝܕܐ، ܠܐ، ܐܝܢܐ ܩܕ ܗܘܢ، ܝܥܢܝ، ܚܕܟܡܐ ܟܝܕ ܓܒܝ إمكانية فنية، ܡܘ ܒܡܘ ܩܘܕܪܝܢܐ، ܒܣ ܡܢܝܘ ܕܠܟ ܡܠܬܡܠܢ ܗܘ ܐܘ مصرف ܝܘ، ܘܐܘ مصرف ܐܝܢܐ ܩܕ ܟܙܐ، ܝܥܢܝ، ܥܣܩܘܬܐ ܪܒܬܐ، ܠܐ ܩܘܕܪܬ ܡܕܥܪܬ ܠܗ ܣܬܢܝܐ. ܝܥܢܝ، ܓܠܒܐ ܥܕܘ ܣܡܝ مثلا ܦܝܠܡܐ. ܗܘܢ ܠܟ ܡܙܒܢܘܟ ܐܒܠܚܕ ܠܚܕܘ؟ ܠܐ، ܗܢ ܠܐ، ܐܝܢܐ ܩܕ ܡܝܣܡ ܦܠܚܘܢ ܥܡ ܥܕܘܕܐ. ܟܘܒܝܢܐ ܠܘܟ ܐܘ ܛܩܡܢܐ ܥܡܘܟ، ܐܘ ܓܪܘܦܢܐ ܥܡܘܟ، ܟܝܒܘܟ ܣܝܡܬ ܡܝܕܐ ܐܘ ܠܐ ܝܒܘܟ ܣܝܡܬ ܡܝܕܐ؟ ܟܝܒܝ. ܡܢ ܟܝܒܘܟ ܡܩܕܡܬ؟ ܣܡܢܘ ܡܕܐ ܕܟܕ، ܝܥܢܝ، ܚܟ ܚܘܙܝ حسب ܕܝ ܩܐ ܕܘ شخص ܡܢ. ܩܘܕܪܝܬܘ ܐܬܝܬܘ ܠܚܕܕܐ ܒܘܪܝܢ ܝܕܘܟ؟ ܝܐ، ܐܘ شخص ܟܡܝܕܥ، ܝܥܢܝ، ܥܕܘ ܟܡܬܝܩܢܘ ܐܢܘ ܐܚܢܘ ܢܝܢܝܒ، ܘܐܢ كان دانيال شابو. ܐܝܢܐ ܘܓܠܗ. ܐܝ. ܘܓܠܗ ܗܘ ܟܬܠܝ ܚܩ ܕܘ ܚܡܘܪܘ ܓܒܐ ܘܫ ܟܡܬܝܩܢܘ ܟܘܐ ܒܝܠܗ، ܥܡ ܟܠܗ، ܥܡ ܐܚܘܢܐ ܥܙܝܙ. ܟܘܐ ܐܝܢܐ ܩܕ ܕܠܬܡܝܢܐ ܒܕܘܟܬܐ ܐܓܢ ܕܠܘ ܗܘܢ، ܩܘܕܪܝܢܐ ܣܝܡܝܢܐ ܡܝܕܐ ܡܘ ܒܡܘ. ܡܝܩܪܘ ܫܡܥܘܢ، ܙܡܪܠܘܟ ܥܠ ܣܝܡܝܠܐ، ܙܡܪܠܘܟ ܥܠ ܛܒܚ، ܘܙܡܪܠܘܟ، ܘܙܡܪܠܘܟ، ܘܙܡܪܠܘܟ. ܒܣ ܐܚܢܐ دائما ܟܠ ܠܙܡ ܣܝܡܝܢܐ ܒܫܪܪܐ ܕܡܝܢܐ ܢܘܩܛܬܐ ܕܪܫܝܢܐ ܠܣܕ ܕܪܝܫܘܠܢ ܥܡ ܙܡܘܪܐ ܡܕܢܚܝܐ، ܒܘܠ ܥܙܘ ܡܕܢܚܝܐ، ܫܡܥܘܢ ܩܦܠܘ، ܐ ܙܡܘܪܐ ܕܘ ܥܡܝܕܢ تقريبا ܓܠܒܐ ܡܢܗ، ܘܠܐ ܕܝܘܡܐ، ܟܘܙܡܪܝ ܒܚܓܐ ܘܒܡܫܬܘܬܐ. ܗܬܐ ܠܝܬܠܢ ܐܝ ܢܩܘܫܐ ܥܠܗ. ܒܣ ܟܡܙܡܪ ܒܣܝܕܝܬ ܒܕܘܩܐ، ܝܥܢܝ، ܟܢܘܚܬܝ، ܟܡܦܪܘܣܝ. مثلا، ܐܚܢܐ ܟܘܚܘܙܝܢܐ ܟܝ تقاعس، ܟܝܬܘ ضعفية، ܟܝܬܘ تراجع ܡܢ ܡܢ ܙܡܘܪܐ ܡܕܢܚܝܐ ܕܠܟ ܡܩܕܡܝ ܡܝܕܐ ܒܘܠ ܥܙܘ ܡܥܪܒܘܝܐ. ܘܗܬܐ ܒܫܝܠܢ ܓܠܒܐ ܐܠܗ، ܗܘ ܣܘܙܬ ܠܢܫ̈ܐ ܡܢܗ ܗܘܠ ܥܕܘ ܠܙܐ ܒܬܪܐ ܕܘ ܣܘܙܝܕܐ. ܝܥܢܝ، ܠܐ ܒܢ ܡܫܓܘܪܝܢܐ ܥܠ ܚܕ ܘܬܪܝ ܟܝܬܘ ܒܝܢܬܝܗܝ ܕܣܡܐ، ܒܣ ܐܚܢܐ ܟܡܫܓܘܪܝܢܐ ܥܠ ܐܘ ܡܢܝܘܢ ܕܟܘ ܠܙܡ، ܕܐܚܢܐ ܕܡܩܕܡܢܐ ܚܕ ܐ ܙܡܘܪܐ ܕܘ ܥܡܝܕܢ ܕܟܘܙܡܪܝ ܒܚܓܐ، 60، 70 ܒܡܘ ܡܘ ܚܓܐ ܟܘܡܙܡܪ ܒܘ ܡܕܢܚܝܐ. ܐܝ، ܩܝ ܫܡܥܘܢ ܩܦܠܘ ܡܕܠܗ ܐܝ ܕܘܣܬܐ ܘܙܡܪܠܗ ܘܡܕܘܡܠܗ ܘܠܘ ܟܠܝ ܗܘܠ ܕܝܘܡܐ. ܢܘܗܕܪܐ ܘܣܝܡܝܠܐ ܘܚܪܬܐ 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 ܘܚܪܬܐ. ܩܘܬ. ܐܘܢܘ ܐܠܝ، ܐܘ ܐܬܪܐ ܝܕܝ ܠܝܬܠܗ ܬܚܘܡܐ، ܐܘ ܐܬܪܘ ܐܝܟܘ ܬܗܘܝ ܐܝܢܐ ܢܘܩܛܘ ܡܕܝܪ ܥܘܦ ܐܝܟܘ ܕܘܟܬܘ ܕܝܘ ܕܝܕܝܘ، ܒܘ ܐܬܪܐ ܕܐܘܬܘܪ ܒܝܬ ܢܗܪܝܢ. ܕܝܕܝܘ، ܕܒܕܘܝܘ ܒܥܕܘ ܕܟܬܝܘ عراق ܐܘ ܬܘܪܟܝܐ ܐܘ ܣܘܪܝܐ، ܕܝܕܝܘ ܠܟ ܦܪܩܘ ܐܠܝ، ܐܝܢܐ ܩܐ ܟܚܘܙܝܢܘ ܟܝܬܘ ܩܛܪܘ ܬܡܘ، ܟܝܬܘ ܡܝܕܐ ܟܠܘܙܡ ܡܝܣܡ ܐܥܠܗ ܙܡܪܬܘ ܐܘ ܡܕܥܝܢܐ ܐܝ ܕܘܟܬܝܘ ܠܘ ܥܡܘ، ܘܠܝܬܘ ܝܘ ܐܥܠܝ ܐܝܢܐ ܕܣܝܡܝܢܐ ܠܗ. ܐܘܟܝ. ܘܐܘܢܘ ܟܚܘܙܝܢܐ ܘܠܝܬܘ ܐܥܠܝ، ܐܘܢܘ ܦܪܨܘܦܘ style ܕܝܕܝ ܗܢܘ ܝܘ، ܕܪܒܝ ܕܝ ܗܢܘ ܝܘ، ܡܘܚܐ ܟܡܩܕܡܢܘ. ܘܩܝ ܙܡܪܠܝ ܥܠ ܣܝܡܝܠܐ، ܣܝܡܝܠܐ ܒܝܬܝ ܕܝܘ. ܐܘܢܘ ܠܚܙܐ ܠܝ ܣܝܡܝܠܐ ܒܚܝܐ ܕܝ غير ܫܬܘ ܕܐܙܝܢܘ ܠܢܘܗܕܪܐ، ܘܥܡܘ ܡܝܩܪܘ ܢܝܢܝܒ ܬܡܘ، ܐܘܢܘ ܐܙܝܢܘ ܠܐܝ ܡܕܝܢܬܘ ܕܣܝܡܝܠܐ، ܒܫܪܪܘ ܒܟܝܢܘ. ܕܘܟܬܘ ܚܪܘܬܘ ܝܘ. ܝܥܢܝ ܐܘܢܘ ܢܛܪܘܝܢܘ ܕܗܘܝܘ ܕܘܟܬܘ ܕܗܘܐ ܠܗ ܪܡܙܘ، ܕܗܘܐ ܠܗ ܗܢܘ. المهم، ܗܝ ܠܬܝܘ، إنه ܡܛܝܢܘ ܠܬܡܘ، ܚܙܝܘ ܠܝ ܕܫܘ ܪܓܠܝ ܒܣܝܡܝܠܐ، ܒܟܝܢܘ. ܙܡܪܠܝ ܥܠ ܣܝܡܝܠܐ، ܡܘ ܣܒܒ ܕܩܛܝܠ 607,000 ܡܘ ܥܡܝܕܢ ܒܚܕ ܝܘܡܘ ܬܡܘ. ܘܗܢܘ ܒ33، ܒܫܬܘ ܕ1933. ܘܗܢܘ ܛܪܝܠܗ ܠܝ ܙܘܡܪܢܘ ܥܠ ܣܝܡܝܠܐ، ܘܠܝܬܘ ܐܥܠܝܢܐ ܡܕܥܝܢܐ ܠܘ ܥܡܘ ܡܢܝܘ ܣܝܡܝܠܐ، ܡܢܘܐ ܕܩܛܝܠ ܬܡܘ، ܝܥܢܝ ܠܬܘܐ ܒܣ ܐܝ ܣܝܦܘ ܕ1915 ܗܘܝ ܐܥܠܝܢܐ، ܬܡܘ ܣܬܐ ܘغير ܕܘܟܘܬܐ ܓܠܒܐ. ܘܩܝܘ 7 ܒܛܒܚ، 7 ܒܛܒܚ ܥܐܕܐ ܕܘܟܪܢܘ ܕܣܘܗܕܐ ܐܘܬܘܪܘ ܝܘ. ܣܡܠܝ ܐܘܢܘ ܟܚܘܙܝܢܐ ܘܠܝܬܘ ܐܥܠܝ ܕܡܘܕܥܢܘ ܩܝܘ 7 ܒܛܒܚ، ܡܢܝܘ 7 ܒܛܒܚ. ܣܡܠܝ ܘܩܝܘ، ܝܥܢܝ ܐܙܡܪܝܘܬܐ ܐܡܬܢܘܝܐ ܕܟܬܠܝ ܩܝ ܒܒܠ ܒܒܠ، ܩܝܘ ܚܕܡܪܠܢ ܐܡܐ ܕܘܢܢܝ. ܟܬܐ، ܝܥܢܝ، ܟܬܠܘܟ ܢܝܫܐ، ܟܬܠܘܟ ܡܥܢܐ ܩܝܘ ܣܡܠܝ. ܐܘܟܝ. ܝܥܢܝ ܐܢܐ ܩܕ ܣܡܠܝ ܒܒܠ ܒܒܠ، ܣܝܡܘܠܝ ܒܬܪܐ ܠܥܙܐ. ܡܥܪܒܘܝܘ ܡܕܢܚܘܝܘ. ܘܗܬܐ ܡܕܘܡܘܠܝ، ܝܥܢܝ، ܗܘܠ ܥܕܘ. ܥܕܘ ܒܘ ܕܘܩܘ ܚܪܘܝܐ ܕ7 ܒܛܒܚ، ܢܘܗܕܪܐ ܒܬܪܐ ܠܥܙܐ ܝܘ. ܘܟܬܘܐ غير ܙܡܪܝܘܬܐ ܣܬ ܟܬܢܐ ܒܬܪܐ ܠܥܙܐ. ܐܘܟܝ. ܣܝ ܡܘܠܝܕ ܡܚܝܕܢܘ ܐܬܪܐ ܠܘܥܙܐ ܕܘ ܥܡܐ ܝܕܢ، ܐܬܪܐ ܠܘܥܙܐ ܕܘ ܠܫܢܐ ܝܕܢ ܫܒܩܘܢܘ ܒܚܕܐ ܙܡܪܬܘ، ܘܥܡܘ ܕܝܢܐ ܩܐ ܟܫܘܡܥ ܕܐܘܕܥ ܠܝܬ ܦܪܫܘܢܘ ܒܠܘܥܙܐ. ܒܣ ܡܢܬܒܗܐ ܕܟܝܟܐ، ܡܫܚܠܦܐ ܕܚܪܦܚܐ ܕܘܟܬܘ ܕܡܬܠܐ، ܐܘ ܐܘ ܣܝ ܡܬܠܐ ܐܐ، ܐܘ ܐܝ ܚܐ ܣܝ ܡܬܠܐ ܚܐ، ܐܘ ܐܝ ܦܐ ܣܝ ܡܬܠܐ ܦܐ، ܡܕܘܢܐ ܘܚܕ ܟܡܚܝܣܬ ܐܢܘ غلبة ܩܪܝܘ ܗܬ، ܠܝܬ ܡܕܐ. والله ܕܣܝܡܬ ܐܝ ܚܐ ܘܐܝ ܚܐ ܟܠ ܓܪܫ ܠܗ ܗܢܝ 7000 ܫܢ̈ܐ ܐܘ 2000 ܫܢ̈ܐ ܚܪܘܝܐ، ܠܐ ܩܕܪܝܢܐ ܣܝܡܝܢܐ ܐܝ ܚܐ ܘܐܝ ܚܐ ܥܡ ܚܕܘܕܐ. ܪܡܫܐ ܒܪܝܟܐ ܘܫܪܐ ܕܒܘܒܠ ܥܡܝܟܘ، ܡܢ ܟܝܬ ܥܡܝܢܐ؟ ܫܠܡܐ. ܫܝܢܐ ܒܫܠܡܐ، ܕܡܢ ܩܨܬ ܩܘܠܐ ܕܦܪܣ ܚܙܘܐ ܓܒܘܟ ܒܘ ܒܝܬܘ، ܬܘܕܝܐ ܠܘܟ. ܫܠܡܐ. ܫܝܢܐ. عيسى. ܩܘܬ، ܥܡܘܟ، ܒܘ ܚܝܘܬ. يعقوب شمعون أبو نينوس ܡܓܪܘܢܐ ܟܘܡܓޣܢܘ. ܫܝܢܐ ܒܫܠܡܐ. ܟܘܒܝܢܐ ܫܠܡܝܕܝ ܠܟܠܟܘ ܚܕܝܪ̈ܐ ܒܬܚܪܙܬܘ. ܐܒܘ ܢܝܢܘܣ، ܟܡܬ ܛܠܒܢܐ ܒܪܝܓ ܥܡܝܢܘ ܩܘܪܐ ܕܦܪܣ ܚܙܘܐ ܙܟܪܐ ܒܚܕܘ ܢܩܠܐ. ܟܘܡܢܘ ܫܡܥ. ܠܐ، ܠܟܘܐ. ܐܘܟܝ. ܠܐ. ܫܠܡܐ ܥܠܝܟܘ. ܫܝܢܐ. ܚܒܪܘ عيسى، ܟܘܒܝܢܐ ܫܠܡܝܕܝ ܠܘ جورج ܘܠܘ ܫܡܥܘܢ. ܘܠܚܕܝܪ̈ܐ ܛܡܘ ܟܠܗ. غلبة ܬܚܪܙܬܘ ܒܣܡܬܘ. ܘܟܘܒܥܢܘ ܐܘܒܝܢܘ ܬܘܕܝܘܬܘ ܠܘ ܦܘܠܚܘܢܬܐ ܕܒܢܫܢ̈ܐ، ܐܠܗ ܘܠܚܕܝܪ̈ܐ. ܬܘܕܝ غلبة، غلبة، ܐܠܘ ܐܝ ܣܪܛܝܕܢ ܟܙܘܟܘ ܕܥܪܘ، ܘܐܘ ܩܘܠܘ ܠܟܘ ܫܡܥܝܢܐ ܠܗ ܛܘ. ܒܣ ܐܚܢܢ ܟܫܡܥܝܢܐ ܩܘܠܘ ܚܪܟܐ غلبة ܛܘ. ܐܝ، ܒܣ ܐܘܢܘ ܠܟܘ ܫܡܥܢܘ ܛܘ، ܐܝ ܣܪܛܘ ܟܙܡܝ ܡܟܝܢܐ. المهم، ܐܝ ܫܒܬܝܘ ܗܘܝܠܝ ܘܐܫܬܓܠܝ ܥܡܘ ܡܠܦܘܢܘ ܢܝܢܘܣ ܐܚܘ، ܟܘܒܠܟܘ ܫܠܡܐ غلبة، غلبة، ܘܟܒܥܝܢܐ ܡܠܘܗܘ ܕܡܢܚ ܠܗ. ܘܟܘܚܙܢܘ ܒܬܚܪܙܬܘ غلبة ܦܘܬܘܬܐ ܕܡܕܥܪ ܠܗ ܠܢ ܙܒܢܘ 30، 35 ܫܢ̈ܐ. ܘܟܘܒܝܢܘ غلبة ܫܠܡܐ ܠܘ جورج ܘܠܘ ܫܡܥܘܢ ܐܘ ܦܘܠܚܘܢܬܐ ܐܘ ܟܫܝܪܘ. ܬܘܕܝ غلبة، غلبة ܐܠܗ ܘغلبة ܫܒܘܪܘ ܠܘ ܥܡܝܕܢ ܠܘ ܦܘܠܚܘܢܐ ܕܐܬܪܐ ܥܠܝܡܢܝ، ܠܟ ܡܛܥܐ. ܬܘܕܝ. غلبة، ܟܘܒܝܢܘ ܫܠܡܝܕܝ ܠܚܕܝܪ̈ܐ، ܢܩܗܪܝܬܘ. ܬܘܕܝ. ܘܬܘܕܝ ܐܠܟܘ ܠܝ ܬܚܪܙܬܘ ܘܟܠܢ ܚܕܝܪ̈ܐ ܟܠܢ ܟܘܡܦܪܓܝܢܐ ܥܠܝܟܘ. ܘܟܝܬܘ ܟܘܚܙܢܘ ܐܗܐ ܙܡܘܪܐ ܘܐܘ ܡܠܦܘܢܘ عزيز ܚܘܫܘܣܬܐ. ܟܠ ܗܪܟܢܐ. ܐܬܪܐ ܙܡܘܪܐ ܘܐܒܠܚܕ ܣܪܕܢܦܠ أسعد. ܬܘܕܝ ܐܠܣܬܐ. ܒܣ غلبة ܒܫܪܘܠܘ ܬܚܪܙܬܘ ܒܣܡܬܘ، ܕܡܕܥܪ ܠܗ ܠܢ ܙܒܢܘ ܐܪܝܟܘ. ܬܘܕܝ ܣܓܝ. ܟܠܟܘ ܘܫܗܪܘ ܒܣܝܡܘ. ܬܘܕܝ ܣܓܝ ܠܠܝܘ ܛܘܒܘ. ܥܘܕ ܙܡܪܬܘ. ܘܠܐ ܬܘܚܐ، ܒܠܐ. ܒܠܩܘ ܫܟܦܬܟܘ ܫܡܥܘܢ ܩܦܠܘ ܠܘ ܡܣܪܚܘ. ܙܘܡܪܢܘ ܒܒܠ ܒܒܠ. ܕܐܘ ܫܝܘܠܘ ܕܘ ܡܠܦܘܢܘ عيسى ܕܐܘܡܪ ܗܢܝ ܙܒܢܘ ܕܠܐ ܡܚܝܕ ܐܬܪܐ ܠܘܥܙܐ. ܒܣ ܐܘܢܘ ܡܚܝܕ ܠܗ ܐܬܪܐ ܠܘܥܙܐ ܒܙܡܪܬܬܐ ܕܗܘܝܘ ܪܡܙܘܣܬܐ، ܕܝ ܐܘܕܟ ܫܡܥܝܢܐ ܠܗ. ܕܗܝܐ ܘܐܬܘܪܝܐ، ܡܥܡܘܪ ܠܐܝܕܬܗ ܩܘܕܫܐ، ܥܕܢ ܐܠܗܐ ܩܕܡܝܐ. ܢܝܢܘܐ ܒܝܬܐ ܕܓܒܘܪ̈ܐ، ܘܙܒܢܘ ܒܫܡܟ ܟܘܩܘܪ̈ܐ، ܒܘܥܕܩܘ ܕܟܝܦܝܕܟ، ܘܟܬܒܬܘ ܕܒܣܡܘܪ̈ܐ. ܢܝܢܘܐ ܒܝܬܐ ܕܓܒܪ̈ܐ، ܙܘܗܢܐ ܒܫܡܟ ܩܡ ܩܪܐ، ܒܢܟܝܦܬܟ ܥܬܝܩܐ، ܘܟܬܒܬܐ ܕܒܣܡܪ̈ܐ. ܐܘܪܡܝ ܡܕܝܢܬܘ ܫܦܝܪܬܘ، ܡܢܘ ܐܬܘܪܘܝܐ ܡܠܝܬܘ، ܝܐ ܐܗܡܝܢܐ ܫܦܝܬܘ، ܠܝܬ ܚܕܘܬܟ ܒܒܪܝܬܘ. ܐܘܪܡܝ ܡܕܝܢܬܐ ܫܦܝܪܬܐ، ܡܢ ܐܬܘܪܝܐ ܡܠܝܬܐ، ܝܐ ܝܡܐ ܕܣܦܪܝܘܬܐ، ܠܝܬ ܡܟܕܝܟ ܓܘ ܒܪܝܬܐ. ܗܝ ܛܗܪܘܢ ܕܗܟܪܝ، ܛܘܪܘܢ ܕܐܬܘܪܘܝܐ، ܛܗܪܐ ܒܐܬܪܐ ܕܒܝܬ ܢܗܪܝܢ، ܗܝ ܗܟܪܝ، ܗܟܪܝ، ܗܝ ܛܘܪܢ ܕܗܟܪܝ، ܛܘܪܢ ܕܐܬܘܪܝܐ، ܛܗܪܐ ܒܐܬܪܐ ܕܒܝܬ ܢܗܪܝܢ، ܗܝ ܗܟܪܝ، ܗܟܪܝ. ܐܡܕܡܘ ܕܓܒܘܪ̈ܐ، ܐܝܒܟ ܡܘܠܕ ܡܠܦܘܢܐ، ܐܝܠܢ ܦܝܫܐ ܕܪܡܙܘ، ܘܒܥܝܢܘܬܝ ܢܗܪܒܬܘ. ܐܡܕ ܝܡܐ ܕܓܒܪ̈ܐ، ܚܠܦ ܠܢ ܒܝܟ ܡܠܦܢܐ، ܩܬܢ ܩܕ ܦܝܫܐ ܕܪܡܙܐ، ܓܘ ܥܝܢܬܝ ܢܗܪܡܬܐ. ܩܡܫܠܝ ܡܕܝܢܬܘ ܪܒܬܘ، ܘܒܝܬܘ ܕܝ ܡܪܕܘܬܘ، ܥܠܝ ܡܝܕܢ ܓܒܘܪ̈ܐ، ܚܘܠܩܐ ܐܝܒܟ ܚܐܪܘܬܘ. ܩܡܫܠܝ ܡܕܝܢܬܐ ܓܘܪܬܐ، ܒܛܗܪܒܐ ܕܡܪܕܘܬܐ، ܓܘܢ ܩܡܝܘܢ ܓܒܪ̈ܐ، ܚܘܠܩܝ ܩܬܟ ܚܐܪܘܬܐ. ܒܒܠ، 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 ܒܒܠ. ܒܒܠ ܒܪܓܕ ܒܓܠܘܝܐ، ܟܠܕܘܝܐ ܘܐܬܘܪܘܝܐ، ܥܡܪ ܒܐܝܕܘܬܢ ܩܕܫܐ، ܕܢ ܐܠܗܐ ܩܡܘܝܐ. ܒܒܠ ܒܪܓܕ ܒܓܠܘܝܐ، ܟܠܕܘܝܐ ܘܐܬܘܪܘܝܐ، ܥܡܪ ܒܐܝܕܬ ܩܕܫܐ، ܕܢ ܐܠܗܐ ܩܡܘܝܐ. ܒܒܠ ܒܪܓܕ ܒܓܠܘܝܐ، ܟܠܕܘܝܐ ܘܐܬܘܪܘܝܐ، ܘܥܡܪ ܒܐܝܕܘܬܢ ܩܕܫܐ، ܕܢ ܐܠܗܐ ܩܡܘܝܐ. ܘܒܒܠ ܒܪܓܕ ܒܓܠܘܝܐ، ܟܠܕܘܝܐ ܘܐܬܘܪܘܝܐ، ܘܥܡܪ ܒܐܝܕܬ ܩܕܫܐ، ܕܢ ܐܠܗܐ ܩܡܘܝܐ. ܬܘܕܝ، ܬܘܕܝ ܡܝܩܪܐ ܫܡܥܘܢ، ܬܘܕܝ ܠܪܩܘܕܐ، ܬܘܕܝ طبعا ܠܟܠ ܕܟܬܘܝܢܐ ܥܡܝܢܐ. ܐܘܥܕܘ ܡܦܪܓܘܢܐ ܡܝܩܪܐ، ܟܬܐ ܥܡܝܢܐ ضيف ܐܚܪܢܐ ܕܟܬܘܐ ܒܙܒܢܘ ܥܡ ܐܝ ܓܘܕܘ ܕܦܠܚܠܗ ܒܘ ܙܒܢܘ ܒܝܘܡܢܟ، ܒܫܒܥܝܬ، ܩܕܝܪܘ ܐܝ ܓܘܕܬܐ ܕܚܘܠܩܘ ܡܕܐ، ܕܣܝܘ ܡܕܐ. ܐܕܝܐ ܡܠܐ ܬܝܡܝ ܥܡ ܚܕܘܕܐ ܒܬܪ 100 ܐܫܢ̈ܐ ܝܪ̈ܝܟܐ، ܚܙܠܗ ܚܕܘܕܐ ܒܬܪ 100 ܐܫܢ̈ܐ ܝܪ̈ܝܟܐ، ܩܕܝܪܝ ܐܘ ܕܡܛܢ ܠܒܘܠܝܐ، ܐܝܘ ܡܐ ܒܣܝܡܢܟ، ܐܘ ܡܕܐ ܕܣܡܐ ܒܘ ܙܒܢܘ، ܡܝ ܦܨܝܚܘܬܘ، ܡܘ ܪܩܕܘܐ، ܡܘ ܙܡܘܪܘܐ، ܐܝ ܚܓܐ ܐܡܛܝܠܗ ܒܘ ܙܒܢܝܕܐ ܦܪܨܘܦܐ ܠܘ ܡܣܪܚܘ، ܒܠܟܐ ܕܠܐ ܒܥܝ ܗܘܐ ܕܙܡܪܝ، ܒܣ ܐܬ ܠܘ ܡܣܪܚܘ ܟܬܘܐ ܣܢܝܩܘܬܘ، ܠܫܢ ܕܚܘܠܩܝ ܡܕܐ ܚܕܬܘ ܒܝܢ ܐܘ ܥܡܝܕܢ، ܠܫܢ ܕܚܘܠܩܝ ܡܕܐ ܚܕܬܘ ܠܝ ܐܘܡܬܬܐ، ܕܚܘܠܩܝ ܡܕܐ ܚܕܬܘ ܠܝ ܡܪܕܘܬܘ ܕܘ ܥܡܝܕܢ. ܦܪܓܘܢܐ ܡܝܩܪܐ، ܟܬܐ ܥܡܝܢܐ ضيفܘ ܥܙܝܙܘ، ܒܩܡܝܬܘ ܟܛܠܒܢܘ ܫܒܩܘܢ ܡܢܗ ܕܗܘܝ ܦܘܕܘ تكنيكي ܒܝܢ ܐܠܝ ܘܐܠܗ ܘܐܘ ܣܘ